cast ungodly people and he brought in their place saints in his house, in his life, in his family. He brought James and Peter. ܡܪܢ ܛܪܝܕ ܠܗ ܡܘܬܐ، ܘܡܢ ܓܒܐ ܕܡܘܬܐ ܡܘܝܐ ܠܗ ܚܝ̈ܐ. ܒܪܬܐ ܡܝܬܬܐ ܝܗܘܐ، ܡܘܬܐ ܛܪܝܕ ܠܗ، ܡܘܚܝܐ ܠܗ، ܡܘܝܐ ܠܗ ܚܝ̈ܐ ܓܘ ܕܗܘ ܒܝܬܐ. Jesus cast out death and he brought life to that house. ܛܪܝܕ ܠܗ ܚܫܐ ܘܡܘܝܐ ܠܗ ܚܕܘܬܐ. ܚܫܐ ܕܒܟܝܐ ܘܬܥܙܝ ܥܠ ܡܘܬܢܐ ܛܪܝܕ ܠܗ، ܡܘܝܐ ܠܗ ܚܕܘܬܐ ܘܦܨܚܐ ܕܚܝ̈ܐ، ܚܕܘܬܐ ܕܩܝܡܬܐ ܓܘ ܕܗܘ ܒܝܬܐ. Jesus Christ cast out sadness and weeping, and he brought in the house joy and happiness of the resurrection. So ܐܗܐ ܡܢܕܝ ܒܬ ܩܘܡ، ܡܘܚܒ̈ܝ، ܐܝܡܢ ܝܗܒܚ ܠܗ ܚܘܟܡܐ ܕܬܓܒܪܬܐ ܕܒܝܬܢ ܩܐ ܡܪܢ ܝܫܘܥ ܡܫܝܚܐ. This is what's going to happen when we give the authority to Jesus Christ to clean our house. ܐܢܐ ܗܡܘܢܐ ܒܚܫܒܐ ܒܬ ܐܡܪܚ، ܘܐ، ܓܘ ܒܝܬܝ ܠܝܬ ܡܢܕܝܢ̈ܐ ܠܐ ܐܠܗܝ̈ܐ. ܓܘ ܒܝܬܝ ܐܝܬܢ، ܓܘ ܒܝܬ ܟܠܢ ܡܢܕܝܢ̈ܐ ܠܐ ܐܠܗܝ̈ܐ ܐܝܬܢ. There are many ungodly things in our life, in our homes. ܐܝܬܠܢ ܝܠ̈ܐ ܘܒܢܬ̈ܐ ܐܝܟ ܕܐܝܐ ܒܪܬܐ ܡܝܬܐ ܓܘ ܚܛܝܬܐ. We have many daughters and sons who are dead in sin. ܘܐܝܬ ܪܒܐ ܚܫܐ ܘܦܠܫܐ ܘܡܩܪܨܘܬܐ ܘܕܘܪܫܐ ܒܝܠ ܓܒܪܐ ܘܒܟܬܐ ܘܝܠ̈ܐ ܘܒܒܐ ܓܘ ܒܬܘܬ̈ܐ. ܫܒܩܚ ܡܪܢ ܝܫܘܥ ܡܫܝܚܐ ܟܝܕܚ ܠܗ ܐܝܟ ܒܒܐ. ܒܒܘ̈ܬܐ، ܚܘܫܘܢ ܘܒܪܘܟܘܢ ܩܡ ܐܩܠܐ ܕܡܪܢ ܝܫܘܥ ܡܫܝܚܐ، ܘܛܠܘܒܘܢ ܡܢ ܡܪܢ ܩܕ ܐܬܐ ܥܒܪ ܓܘ ܒܝܬܘܟܘܢ، ܬܡܙ ܠܗ ܒܝܬܘܟܘܢ، ܕܟܝ ܠܗ ܒܝܬܘܟܘܢ. ܚܛܝܬܐ ܪܦܝ ܠܗ ܒܕܪ ܒܫܘܦܐ ܡܝܐ ܩܕܝܫܘܬܐ. ܚܫܐ ܪܦܝ ܠܗ ܒܕܪ ܒܫܘܦܐ ܡܝܐ ܚܕܘܬܐ. ܡܘܬܐ ܪܦܝ ܠܗ ܒܕܪ ܒܫܘܦܐ ܡܝܐ ܚܝ̈ܐ. That's what father should do. Should go to Jesus Christ. Plead him to come to their house and clean it. In the place of death, bring life. In place of ungodliness, bring saints and holiness. In the place of death, bring life. That's our responsibility as fathers of the families. ܝܠܗ ܩܕ ܐܗܐ ܫܘܠܐ ܥܒܕܚ ܠܗ. ܘܗܘ ܡܢܕܝ ܐܚܪܢܐ، ܐܚܪܝܐ ܩܕ ܐܡܪܢ ܠܗ ܐܢܐ ܒܣ ܕܐܗܐ ܐܢܫܐ. ܐܗܐ ܐܢܫܐ ܝܗܘܐ ܚܕ ܐܢܫܐ ܠܒܢܐ. ܝܗܘܐ ܚܕ ܒܒܐ ܠܒܢܐ. He was a very courageous man, a very courageous father. ܗܘ ܡܢܕܝ ܩܕܡܝܐ ܝܗܘܐ courageous ܣܒܒ ܐܡܝܪܗ ܐܢܐ ܝܘܢ ܒܒܐ ܘܐܢܐ ܒܫܩܠܢ responsibility ܒܐܝܕܝ. I am a father and I will take responsibility on my hand. ܐܢܐ ܒܐܙܠܢ ܟܣ ܡܪܢ، ܒܪܬܝ ܝܠܗ ܡܪܝܥܬܐ، ܐܢܐ ܒܐܙܠܢ، ܠܐ ܫܕܪܢ ܐܢܫ̈ܐ، ܠܐ ܫܕܪܢ ܒܟܬܝ، ܠܐ ܫܕܪܢ ܝܠܝ، ܠܐ ܫܕܪܢ ܪ̈ܓܘܬܝ، nobody. ܐܢܐ ܒܐܙܠܢ. ܗܘ ܐܘܪܙܐ ܩܕ ܫܩܠ ܠܗ responsibility ܕfamily ܒܐܝܕܐ ܕܓܢܗ، ܗܘ ܝܠܗ ܒܒܐ، ܗܘ ܝܠܗ ܓܒܪܐ. ܠܐ responsibility ܪܒܝ ܠܗ ܒܚܕܐ ܕܐܘܐ ܕܐܘܐ ܘܐܚܪܢܐ. ܐܗܐ ܐܢܫܐ ܗܘ ܡܢܕܝ ܥܒܕ ܠܗ. ܘܗܘ ܡܢ ܫܩܝܠܐ ܠܗ responsibility ܒܐܝܕܐ ܕܓܢܗ، ܠܐ ܚܣܪܗ، ܐܝܢܐ ܡܘܢܬܝ ܠܗ. When he took the responsibility of the leadership in his house, he was successful. ܒܚܙܝܐ ܝܬܘܢ big change in his family, big change in his life. ܫܘܚܠܦܐ ܓܘܪܐ ܗܘܐ ܠܗ ܓܘ ܚܝܘܬܐ ܕܝܗ، ܡܘܬܐ ܗܘܐ ܠܗ ܚܝ̈ܐ. ܚܫܐ ܗܘܐ ܠܗ ܚܕܘܬܐ. ܫܚܬܢܘܬܐ ܘܫܪܝܓܘܬܐ ܗܘܐ ܠܗ ܩܕܝܫܘܬܐ. That's what happens when a father takes the responsibility, brings a big change in his family, in his life. ܐܗܐ ܐܢܫܐ ܝܗܘܐ courageous man. ܩܡܘ؟ ܣܒܒ ܝܗܘܕܝ̈ܐ ܐܡܝܪܐ ܝܗܘܐ ܟܠ ܚܕ ܐܢܫܐ ܕܩܒܠ ܠܗ ܡܫܝܚܐ ܐܝܟ promised Messiah، ܟܠ ܚܕ ܐܢܫܐ ܕܩܒܠ ܠܗ ܝܫܘܥ ܐܝܟ ܡܫܝܚܐ ܩܘܠܐ، ܗܘ ܐܢܫܐ ܦܐܫ ܦܘܠܛܐ ܒܕܪ. Whoever believed in Jesus as the promised Messiah, he would be cast out of the Jewish society. This man didn't care. ܐܡܝܪܗ ܠܝܬ ܬܚܡܘܢܐ، ܚܘܫ ܛܪܕܝ ܠܝ. ܐܢܐ ܩܐ ܒܘܬ ܚܛܪ ܕܒܪܬܝ، for the sake of my daughter, accept every consequences. ܟܠ ܚܕ ܡܢܕܝ ܒܩܒܠܢ ܩܐ ܒܘܬ ܚܛܪ ܕܒܪܬܝ. ܦܠܛܝ ܠܝ ܡܢ ܓܘ ܫܘܬܦܘܬܐ، ܚܩܝ ܩܛܥ ܠܗ، ܫܘܠܝ ܐܙܠ، I don't care. ܚܕ ܡܢܕܝ ܐܢܐ ܝܕܥܢ، ܒܪܬܝ ܣܢܝܩܬܐ ܝܠܗ ܐܠܝ، ܩܕ ܐܢܐ ܡܝܬܢ ܩܬܗ ܦܘܪܩܢܐ، that's important. One thing I believe, and one thing is important, my daughter needs my help. She needs me to go and bring her salvation, and that's important. And I will sacrifice everything for the sake of the salvation of my daughter. ܟܡܐ ܡܢܢ ܝܢܐ ܗܙܪ ܩܐ ܕܐܗܐ؟ ܟܡܐ ܡܢܢ ܝܢܐ ܐܡܪܝ، ܠܐ ܝܘܢ ܬܚܡܘܢܐ ܫܘܠܐ ܦܠܛܐ ܠܝ، ܠܐ ܝܘܢ ܬܚܡܘܢܐ ܐܢܫ̈ܐ ܠܝܡܝ ܠܝ، ܠܐ ܝܘܢ ܬܚܡܘܢܐ ܡܘܕܝ ܬܡܡ ܓܘ ܫܘܬܦܘܬܐ ܐܢܫ̈ܐ ܚܫܒܢܝ ܠܝ، old fashion, I don't care. ܐܚܟܝ ܐܢܐ ܬܚܡܘܢܐ ܝܘܢ ܒܘܬ ܒܝܬܘܬܝ، ܒܘܬ ܒܟܬܝ، ܒܘܬ ܝܠܝ، ܒܘܬ ܒܢܬܝ، ܒܝܗܒܢ ܠܗܘܢ ܦܘܪܩܢܐ، ܡܝܬܢ ܠܗܘܢ ܠܟܣ ܡܪܢ ܝܫܘܥ ܡܫܝܚܐ، ܘܡܫܝܚܐ ܟܝܕܢ ܠܗ ܒܝܬܝ. That's the priority. ܡܘܚܒ̈ܝ، ܐܘܦ ܐܢܐ ܝܘܢ ܒܒܐ ܘܐܕܝܐ ܝܘܢ ܣܒܘܢܐ. ܐܝܢܐ ܐܢ ܝܠܢ ܬܘܠܩܐ ܠܢ، ܘܐܢ ܠܐ ܛܠܚ ܠܗ ܓܪܐ ܕܒܒܐ، ܝܠܢ ܬܠܩܚ ܠܗ. ܘܐܢ ܝܠܢ ܬܘܠܩܐ ܠܢ، ܐܢ ܟܠܗ ܕܘܢܝܐ ܗܘܝܐ ܕܝܢ، ܝܘܚ ܚܣܝܪ̈ܐ. Absolutely. If we lose our kids, no matter the whole world is ours, we are still losers. We have gained nothing. So the most important thing ܝܠܗ focus on the family. ܘܐܢ ܡܢܕܝܢ̈ܐ ܐܚܪ̈ܢܐ ܐܠܗܐ ܟܠܗ ܒܬ ܝܗܒܠ. ܘܡܢܬܝܬܐ ܕܝܢ ܘܚܝܘܬܐ ܕܝܢ ܝܠܗ ܥܠ ܡܪܢ ܝܫܘܥ ܡܫܝܚܐ. Bring Jesus into your life and things will change. ܐܝܬ ܠܝ ܗܝܒܝ ܩܕ ܗܘ ܫܩܝܠܐ ܟܠܢ ܦܝܕܐ ܡܢ ܕܐܗܐ ܗܡܙܡܬܐ. ܘܒܛܠܒܐ ܡܢ ܟܠܘܟܘܢ ܩܕ ܗܡܙܡܢ ܟܬܒܐ ܩܕܝܫܐ ܥܒܕܝܬܘܢ ܐܘܪܚܐ ܕܚܝܘܬܐ ܩܐ ܓܢܘܟܘܢ. ܗܕܝܐ ܨܠܘܝܐ ܝܘܚ ܘܒܛܠܒܐ ܩܐ ܥܢܝܕ̈ܐ ܕܒܐܬܝܐ ܝܢܐ، ܡܪܝܡ ܐܕܡ ܝܘܚܢܐ، ܝܘܚܢܐ ܐܝܣܚܩ، ܪܓܝܢܐ ܕܢܝܐܠ، ܐܝܣܚܩ ܝܘܚܢܐ، ܦܝܠܝܡܘܢ ܝܘܚܢܐ، ܡܪܝܡ ܝܘܚܢܐ، ܡܪܓܪܝܬ ܓܘܪܓ. ܐܠܗܐ ܝܗܒܠ ܠܗܘܢ ܣܗܡܐ ܥܡ ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ ܓܘ ܡܠܟܘܬܗ ܫܡܝܢܝܬܐ. ܐܡܝܢ. ܗܕܟܐ، ܡܘܚܒ̈ܝ، ܟܠ ܚܕ ܡܘܕܐ ܒܝܠܗ ܒܐܠܗܐ ܕܡܚܫܚ ܠܗ ܠܫܩܠܐ ܦܓܪܐ. ܝܐ ܐܠܗܐ ܛܒܐ ܘܡܠܝܐ ܡܢ ܪ̈ܚܡܐ، ܝܐ ܐܠܗܐ ܛܒܐ ܘܡܠܝܐ ܡܢ ܪ̈ܚܡܐ، ܥܠ ܟܠ ܫܦܝܟܬܐ ܝܠܗ ܫܦܩܬܗ ܘܪܚܡܢܘܬܗ. ܡܫܦܟ ܝܐ ܡܪܝ ܟܪܡ ܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܩܝܡܝܬܘܟ، ܘܫܚܠܦ ܠܗܘܢ ܟܝܒܝ ܕܚܕܬܐ ܡܢܕܪܫ ܚܝ̈ܐ ܕܝܗܒܘܬܐ. ܘܚܕܬ ܓܘܗ ܪܘܚܐ ܩܕܝܫܐ ܦܝܫܐ ܟܬܝܒܐ ܒܝܗ ܝܘܡܐ ܕܦܘܪܩܢܐ. ܕܐܟܝ ܠܗܘܢ ܒܚܘܒ ܡܢ ܟܠ ܛܡܐ ܘܛܦܠܐ. ܡܩܘܝ ܗܝܒܝ ܕܗܝܡܢܘܬܐ ܒܪ ܫܦܩܬܘܟ، ܐܠܗܐ ܒܪܝܐ ܕܒܪܝܬܐ ܕܪܒܐ. ܒܣܡ ܠܢ ܩܕܝܫܐ ܡܠܟܘܬܘܟ، ܡܩܘܝ ܗܝܒܝ ܕܗܝܡܢܘܬܐ ܡܬܘܬܐ ܕܚܢܘܡ. ܒܘܣܡܐ ܕܪܙܘܢ ܒܛܠܢܐ ܚܢܢ ܘܦܝܬܐ ܕܪ̈ܚܡܐ ܡܛܠܒ ܡܢ ܓܢܘܟ ܡܬܘܝܐ ܪܙܝܘܟ. ܡܘܕܘܝܐ ܠܣܓܕܐ ܘܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܒܫܡܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܩܒܘܠܐ ܝܘܚ ܒܫܘܢܐ ܩܐ ܟܠܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ. ܗܠ ܗܕܐ، ܗܠܒܬ ܡܢ ܩܕܡ ܫܪܝܚ ܒܕܐܗܐ ܡܪܡܝܬܐ، ܩܕܡܝܬܐ ܒܬ ܛܠܒܚ ܡܢ ܐܚܘܢܢ ܐܘܡܢܐ ܐܘܓܢ ܒܝܬ ܣܡܘ، ܗܘ ܓܕܐ ܫܪܘܟܐ ܝܠܗ ܥܡܢ ܒܚܕܐ ܙܡܪܬܐ ܐܘܡܬܢܝܬܐ، ܐܢ ܙܚܡܬ ܠܐ ܗܘܝܐ، ܐܢ ܐܘܓܢ ܗܙܪ ܝܘܬ. ܪܦܪܦ ܒܚܙܘܢܝ ܩܕܡܝܐ، ܝܐ ܐܬܪܐ ܕܐܫܘܪܝܐ. ܪܦܪܦ ܝܐ ܐܝܩܪܐ ܨܪܡܐ، ܡܡܢܘܢܐ ܩܒܠ ܫܠܡܐ. ܩܛܝܢ ܘܕܐ ܒܢܘܢܟ، ܣܗܕ̈ܐ ܢܦܠܝ ܚܘܬ ܡܢ ܐܝܕܐ ܠܐܝܕܐ ܒܣܦܝܠܟ، ܠܚܐܪܘܬܐ ܒܬ ܡܡܛܝܠܟ. ܒܛܪܝܡ ܓܘܠܦܚ ܓܘ ܫܡܝܐ، ܒܪܫ ܐܪܥܐ ܕܐܒܗ̈ܬܐ، ܟܠ ܣܝܛܐ ܡܢ ܐܦܪܝܡ ܒܬ ܕܥܪ ܠܡܪ̈ܘܬܐ. ܟܘܟܒܐ ܒܫܪܐ ܠܓܝܐ، ܒܠܒܙ ܒܝܘܟܘ ܩܕܡܝܐ، ܨܒܝܢܐ ܕܒܢܘܢܟ ܛܢܢܐ، ܘܛܪܢܐ ܐܠܗܝܐ. ܡܘܢܝܬܐ ܕܝܡܝܢܐ ܡܘܢܝܠܢ، ܫܛܪܐ ܒܕܡܢ ܟܬܒܠܢ. ܚܦܛܚ ܠܡܛܚ ܠܚܐܪܘܬܢ، ܠܝܬܢ ܚܝܠܐ ܕܡܟܠܝܠܢ. ܗܠ ܙܪܩ ܝܘܡܐ ܚܕܬܐ، ܘܚܪܪ ܟܠ ܡܕܝܢܬܐ ܘܡܬܐ، ܘܚܝܚ ܓܘ ܐܬܪܐ ܒܚܐܪܘܬܐ، ܚܘܬ ܐܬܐ ܐܫܘܪܝܬܐ. ܘܪܦܪܦ ܒܚܙܘܢܝ ܩܕܡܝܐ، ܝܐ ܐܬܪܐ ܕܐܫܘܪܝܐ. ܪܦܪܦ ܝܐ ܐܝܩܪܐ ܚܪܡܐ، ܡܡܢܘܢܐ ܩܒܠ ܫܠܡܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܗܘܝ ܒܣܝܡܐ ܐܘܡܢܐ ܐܘܓܢ ܒܣܡ. ܐܚܢܢ ܡܘܚܒ̈ܐ، ܗܠܒܬ ܐܗܐ ܡܪܡܝܬܐ ܕܐܕܝܘܡ ܝܘܡܐ ܝܠܗ ܟܘܢܝܐ ܡܫܚܬܐ ܕܫܟܢ̈ܐ ܐܬܘܪ̈ܝܐ ܓܘ ܛܘܪ̈ܢܐ ܕܗܟܪ̈ܐ. ܐܗܐ ܡܪܡܝܬܐ ܗܠܒܬ ܐܝܡܢ ܚܕ ܦܪܨܘܦܐ ܒܥܐ ܝܕܥ ܒܣ ܕܚܕ ܐܗܘܠ ܕܩܘܡܬܐ ܕܝܠܗ ܩܘܡܬܐ ܥܠ ܚܕܐ ܐܘܡܬܐ، ܝܗܒܠ ܚܕܟܡܐ ܒܘܨܝ̈ܐ. ܐܕܝܘܡ ܝܘܡܐ ܐܚܘܢܢ ܢܝܢܐ ܠܡܣܘ، ܚܕܝܪܐ ܡܢ ܐܬܪܐ ܕܠܢܕܢ، England، ܐܘܢ ܫܩܝܠܐ ܝܠܗ ܚܕ ܝܘܩܪܐ ܥܠ ܕܐܗܐ، ܥܠ ܓܢܗ ܕܐܗܐ ܫܘܠܐ. ܘܐܚܢܢ ܐܝܬܠܢ ܗܝܒܝ ܡܢ ܡܪܝܐ ܐܠܗܐ ܩܕ ܗܘܐ ܡܢܬܝܢܐ. ܐܚܟܝ ܡܢ ܩܕܡ ܕܐܙܠܚ ܓܘ ܕܐܗܐ ܡܪܡܝܬܐ، ܒܥܝܢ ܡܕܥܢܘܟܘܢ ܡܢܝ ܝܠܗ ܢܝܢܐ ܠܡܣܘ. ܚܕ ܣܦܪ ܚܝ̈ܐ ܟܪܝܬܐ ܒܘܬ ܕܐܗܐ ܓܘܢܩܐ. ܗܠܒܬ ܢܝܢܐ ܠܡܣܘ ܗܘܝܐ ܝܠܗ ܡܢ ܝܡܐ ܓܘ ܡܕܝܢܬܐ ܕܟܪܟܘܟ، ܥܝܪܩ. ܐܝܬܠܗ ܩܐ ܛܝܣܐ ܕBA ܓܘ Assyriology ܡܢ University ܕܠܢܕܢ. ܗܪ ܗܕܟ ܐܝܬܠܗ master degree ܓܘ Assyriology ܐܘܦ ܐܝܢ ܡܢ University ܕܠܢܕܢ. ܗܕܝܐ ܦܘܠܚܢܐ ܝܠܗ ܩܕ ܫܩܠ PhD ܓܘ Assyriology ܡܢ University ܕCambridge ܓܘ England. ܐܗܐ ܓܘܢܩܐ ܐܝܬܠܗ ܟܬܝܒ̈ܬܐ ܦܪ̈ܝܫܐ، ܗܠܒܬ ܐܝܬܠܗ ܟܬܝܒ̈ܬܐ، ܚܕ ܡܢ ܕܐܢ ܟܬܝܒ̈ܬܐ ܕܝܠܗ ܓܘ Journal of Assyrian Academic Studies. ܟܬܝܒ̈ܬܐ ܐܚܪ̈ܢܐ ܐܝܬܠܗ ܓܘ Journal of Cuneiform Studies، ܐܝܬܠܗ ܟܬܝܒ̈ܬܐ ܓܘ Journal of Semitic Studies، ܐܝܬܠܗ ܟܬܝܒ̈ܬܐ ܙܐ ܛܒܝܥܢܐ ܓܘ Journal of Royal Asiatic Studies. ܗܪ ܗܕܟ ܐܝܬܠܗ ܟܬܒܐ ܬܚܘܬ ܫܡܐ ܕ Assyrian English Phrasebook. ܐܚܘܢܢ ܢܝܢܘܣ ܠܡܣܘ ܝܠܗ founder ܘܝܠܗ board member ܕ Modern Assyrian Research Archive. ܐܢܐ ܒܩܘܪܢ ܡܢܗ ܣܒܒ ܠܐ ܝܘܢ ܫܡܝܥܐ ܒܘܬ ܕܐܗܐ archive. ܡܒܝܘܢܐ ܚܕ ܡܢܕܝ ܚܕܬܐ ܘܡܘܕܥ ܠܗ ܩܬܝ ܩܕ ܝܠܗ ܚܕ ܡܢܕܝ ܚܕܬܐ. ܐܝܬܠܢ ܗܝܒܝ ܩܕ ܐܕܝܘܡ ܝܘܡܐ ܒܝܗܒܠܢ ܚܕܟܡܐ ܒܘܫ ܙܘܕܐ ܡܘܕܥܢܘܝܬ̈ܐ ܒܘܬ ܕܐܗܐ. ܐܗܐ ܒܨܘܝܐ ܐܚܘܢܢ ܢܝܢܘܣ ܠܡܣܘ ܫܩܝܠܐ ܝܠܗ ܪܒܐ ܝܘܩܪܐ ܥܠ ܓܢܗ. ܐܝܬܠܢ ܗܝܒܝ ܩܕ ܐܕܝܘܡ ܝܘܡܐ ܪܒܐ ܓܘܢܩ̈ܐ ܡܐܟ ܢܝܢܘܣ ܠܡܣܘ ܗܘܝ ܠܢ ܓܘ ܕܐܗܐ ܐܘܡܬܐ ܒܗܝܪܬܐ ܕܪܒܐ ܡܗܘܡܢ̈ܐ ܐܝܟ ܕܝܘܟܘܢ، ܐܝܟ ܐܗܐ Khabar.com ܕܝܠܗ ܗܝܪܬܐ ܩܐ ܪܒܐ ܓܘܢܩ̈ܐ ܘܗܝܘܪܐ ܝܠܗ. ܐܝܬܠܢ ܗܝܒܝ ܡܢ ܡܪܝܐ ܐܠܗܐ ܩܕ ܟܠܢ ܫܩܠܝܚ ܦܝܕܐ ܘܝܘܬܪܢܐ ܡܢ ܕܐܗܐ ܡܪܡܝܬܐ. ܐܕܝܐ ܟܠܢ ܒܐܝܩܪܐ ܪܡܐ ܛܠܒܚ ܡܢ ܐܚܘܢܢ ܢܝܢܘܣ ܠܡܣܘ ܕܦܩܕ ܘܡܩܪܒ ܠܗ ܐܗܐ ܡܪܡܝܬܐ. ܙܚܡܬ ܠܐ ܗܘܝܐ، ܩܒܠܘܢ ܒܫܝܢܐ ܩܐ ܐܚܘܢܢ ܢܝܢܘܣ ܠܡܣܘ. ܬܘܕܝ ܫܡܫܐ. ܩܣܐ ܟܗܢ̈ܐ ܝܕܝܕ̈ܐ، ܡܝܩܪ̈ܐ ܡܝܩܪ̈ܬܐ، ܡܕܒܪܢ̈ܐ ܫܘܬܦܘܝܬ̈ܐ ܘܫܘܬܐܣ̈ܐ ܐܚܪ̈ܢܐ ܕܐܝܬܠܢ ܠܐܟܐ ܡܛܝܒ̈ܐ. ܪܡܫܘܟܘܢ ܛܒܐ، ܥܠܬܐ ܕܚܕܘܬܐ ܝܠܗ ܩܬܝ ܩܕ ܗܘܢ ܥܡܘܟܘܢ ܐܕܝܘܡ ܠܐܟܐ. ܠܐ ܝܘܢ ܒܝܕܥܝܐ ܩܠܝ ܒܫܡܥܐ ܝܬܘܢ ܝܢ ܠܐ. ܐܚܪܢܐ ܡܝܩܪܐ ܐܘܓܢ ܕܪܐ ܠܗ ܒܣ ܚܕ ܓܢܗ ܩܐ ܓܙܡܪܐ. ܗܕܝܐ؟ ܗܕܝܐ ܩܠܝ ܕܐܟܝ ܝܠܗ؟ ܨܦܝܝ. ܐܝܟ ܕܐܡܝܪܝ، ܪܡܫܘܟܘܢ ܛܒܐ ܡܝܩܪ̈ܐ ܡܝܩܪ̈ܬܐ، ܥܠܬܐ ܕܚܕܘܬܐ ܝܠܗ ܩܬܝ ܩܕ ܗܘܢ ܥܡܘܟܘܢ ܠܐܟܐ. ܐܢܐ ܚܕ ܝܘܩܪܐ ܓܘܪܐ ܠܐ ܝܘܢ ܫܩܝܠܐ ܠܓܢܝ ܦܠܝܚܐ، ܠܐ ܚܘܝܕܐ ܐܠܐ ܘܠܝܬܢ، ܘܠܐ ܙܘܕܐ ܝܢ ܒܨܘܪܐ ܡܢ ܕܐܗܐ. ܩܕܡ ܥܕܢܐ ܐܡܝܪܐ ܝܘܢ ܘܡܢܕܪܫ ܒܐܡܪܐ ܝܘܢ، ܟܠ ܚܕ ܡܢܢ ܝܠܗ ܚܕܐ ܢܛܘܦܬܐ، ܐܢ ܟܠܐ ܒܢܘܫܗ ܢܛܘܦܬܐ ܝܠܗ، ܐܝܢܐ ܥܡ ܚܕܕܐ ܒܬ ܗܘܚ ܢܛܘܦܝܬ̈ܐ ܘܢܛܘܦܝܬ̈ܐ ܟܐ ܚܕܪܝ ܠܝܡܐ. ܩܐ ܒܘܬ ܗܕܟ ܒܢܘܫܢ ܢܛܘܦܬܐ ܝܘܚ، ܥܡ ܚܕܕܐ ܚܕܐ ܝܡܐ ܪܘܝܚܬܐ ܝܘܚ، ܘܡܪܐ ܠܦ̈ܐ ܗܘܝ ܫܠܝܐ ܐܝܡܢ ܕܒܥܝܚ ܘܫܬܢܝ ܐܝܡܢ ܕܒܥܝܚ. ܩܐ ܒܘܬ ܗܕܟ ܪܒܐ ܒܚܕܝܐ ܝܘܢ ܐܝܬܘܢ ܥܡܢ ܐܕܝܘܡ. ܒܚܫܒܢ ܗܘܐ ܒܣܝܡܐ ܡܝܩܪܐ ܣܝܡܘܢ ܩܕ ܡܠܬܐ ܕܕܦܐ ܢܘܠܝܐ، website، ܘܬܪܡܝܬܐ ܕkhabar.com ܝܗܒܐ ܠܗ ܩܬܝ ܩܕ ܬܢܢܗ. ܗܠܒܬ ܐܢܐ ܐܝܟ ܚܕ ܦܪܨܘܦܐ ܠܣܛܪܝܐ، neutral، ܒܬ ܐܡܪܢ ܗܘ ܡܢܕܝ ܕܐܢܐ ܝܕܥܢ ܠܗ. ܐܢܐ ܐܟܐ ܟܬܒܐ ܟܬܝܒ̈ܬܝ ܪܒܐ ܦܪܣܢ ܠܗܘܢ ܠܕܐܗܐ ܕܦܐ ܢܘܠܝܐ، website، ܘܕܝ ܡܝܩܪܢ ܠܗ ܪܒܐ، ܡܢ ܣܒܒ ܝܠܗ ܚܕ platform ܩܬܢ ܐܚܢܢ ܕܝܘܚ ܒܟܬܒܐ ܒܠܫܢܐ ܕܝܡܐ، ܒܠܫܢܐ ܐܬܘܪܝܐ، ܟܬܝܒ̈ܬܢ، ܐܢ ܝܢܐ ܡܐܡܪ̈ܐ ܡܘܫܚܬܐ، ܝܢ ܬܘܢܝ̈ܐ، ܝܢ ܒܘܨܝ̈ܐ ܒܠܫܢܐ ܕܝܡܐ، ܗܘܝܐ ܝܠܗ ܚܕܐ ܟܘܬܐ، نافذة، ܩܬܢ ܩܕ ܡܨܚ ܦܪܣܚ ܠܗܘܢ ܐܢܐ ܟܬܝܒ̈ܬܢ. ܚܕܟܡܐ ܒܝܕܥܝܐ ܝܘܢ ܩܕ ܐܝܐ ܬܪܡܝܬܐ ܝܠܗ ܚܕܐ ܬܪܡܝܬܐ ܐܘܡܬܢܝܬܐ ܩܕ ܡܩܪܘܒܐ ܝܠܗ ܥܘܕܪܢܐ ܩܐ ܥܡܢ ܐܬܘܪܝܐ ܕܝܠܗ ܫܟܝܚܐ ܝܢ ܡܘܫܟܚܐ ܓܘ ܐܬܪܢ ܗܘ ܣܗܡܐ ܕܝܠܗ ܐܕܝܘܡ ܝܘܡܐ ܣܘܪܝܐ، ܦܪܝܫܐܝܬ ܢܨܝܒܝܢ ܚܕܬܐ، ܩܡܫܠܝ ܘܚܒܘܪ. ܒܘܬ ܗܕܟ ܐܢܐ ܪܒܐ ܡܝܩܪܢ ܠܗ ܐܗܐ ܕܦܐ ܢܘܠܝܐ، website، ܘܐܝܐ ܬܪܡܝܬܐ، ܘܐܝܬ ܠܝ ܣܒܪܐ ܐܘܦ ܐܚܬܘܟܘܢ ܛܘܪܝܬܘܢ ܠܕܐܗܐ website، ܝܕܥܝܬܘܢ ܒܘܫ ܙܘܕܐ ܒܘܬ ܕܝܗ، ܘܗܡܘܢܐ ܝܘܢ ܐܘܦ ܐܚܬܘܟܘܢ ܒܬ ܗܘܝܬܘܢ ܣܢܕܢ̈ܐ. ܬܘܕܝ ܡܢܕܪܫ ܩܐ ܫܘܬܦܘܬܐ، ܩܐ ܕܐܝܐ ܙܡܝܢܘܬܐ، ܩܐ ܕܐܗܐ ܟܝܬܐ. ܗܠܒܬ ܐܢܐ ܦܝܫܐ ܝܘܢ ܗܘܐ ܙܡܝܢܐ ܟܝܕܐ ܒܝܕ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕ-Illinois. ܗܘܐ ܒܣܝܡܐ ܪܒܐ ܡܘܬܒܐ ܩܕ ܦܬܩܐ ܕܛܝܣܬܝ، airplane ticket ܩܛܝܥܐ ܠܗ ܘܡܘܪܝܙܐ ܠܗ ܐܝ ܡܚܪܙܢܘܬܐ، lecture ܩܕܡܝܬܐ ܩܬܝ، ܘܗܪ ܒܗܝ ܥܕܢܬܐ Khabur.com ܘܫܘܬܦܘܬܐ. ܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ. ܐܡܪ ܗܘܐ ܠܢ ܐܚܢܢ ܒܬ ܫܪܚ ܐܫܬܐ ܐܝܟ ܩܛܒܐ، ܛܠܒܐ ܝܘܢ ܦܘܚܠܐ، ܫܘܒܩܢܐ، ܩܕ ܠܐ ܝܘܚ ܫܘܪܝܐ ܩܐ ܣܥܬ 6 ܐܝܟ ܩܛܒܐ، ܡܢ ܣܒܒ ܐܝܬ ܗܘܐ ܚܕ cable ܠܐ ܡܨܝ ܠܢ ܡܡܛܝܚ ܗܘܐ ܠܗ ܗܠ ܥܕܢܐ ܐܚܪܝܬܐ. ܠܐ ܫܩܠܢ ܒܘܫ ܙܘܕܐ ܡܢ ܥܕܢܘܟܘܢ، ܒܬ ܫܪܢ، ܐܚܟܝ ܩܕܡ ܫܪܢ، ܡܝܩܪܐ ܐܘܓܢ، ܒܣܝܡܐ ܪܒܐ ܩܐ ܕܐܝ ܙܡܪܬܐ ܙܡܝܪܐ ܠܘܟ، ܘܚܕܟܐ ܟܪܒܐ ܒܗܘܐ ܒܝܠܢ، ܣܒܒ ܐܢܐ ܡܚܒܢ ܠܗ ܐܝ ܙܡܪܬܐ. ܕܐܟܝ ܡܘܕܟܪܘܢ ܩܕܡ ܡܢܝ ܩܕ ܡܚܪܙܢܘܬܐ ܕܐܕܝܘܡ، lecture ܕܐܕܝܘܡ ܒܬ ܗܘܐ ܥܠ ܦܢܝܬܐ ܕܗܓܪܝ. ܩܡܘ ܦܢܝܬܐ ܕܗܓܪܝ ܘܩܡܘ ܘܡܘܕܝ ܝܠܗ ܬܪܡܝܬܐ؟ ܡܢܕܝ ܩܕܡܝܐ، ܐܢܐ ܡܢ ܙܥܘܪܘܬܝ ܐܝܬ ܗܘܐ ܠܝ ܚܕ ܒܘܣܡܐ ܪܒܐ ܓܘܪܐ ܒܘܬ تاريخ ܣܦܘܬܢܝܐ، oral history، تاريخ الشفهي، ܘܬܘܢܝܐ ܕܣܒ̈ܐ. ܝܥܢܝ ܩܐ ܛܘܦܣܐ ܐܕܝܐ ܒܚܕܝܐ ܝܘܢ ܡܝܩܪܐ ܕܘܝܕ ܦܘܠܘܣ ܝܠܗ ܠܐܟܐ ܥܡܢ. ܐܢܐ ܙܥܘܪܐ ܐܝܡܢ ܕܕܥܪܚ ܗܘܐ ܡܢ ܡܕܪܫܬܐ، ܥܒܕܚ ܗܘܐ ܘܠܝܬܐ ܒܝܬܝܬܐ، homework ܕܝܢ، ܒܫܘܦܐ ܕܐܬܚ ܚܙܚ ܡܚܙܝܢܐ، TV، ܝܢ ܛܠܚ ܓܘ ܥܠܘܠܬܐ ܥܡ ܚܒܪ̈ܘܬܢ، ܐܝܡܢ ܕܐܬܝ ܗܘܐ ܐܠܗܐ ܡܢܚ ܠܗ ܡܡ ܦܘܠܘܣ ܕܝܠܗ ܗܘܝܐ ܒܒܐ ܕܡܝܩܪܐ ܕܘܝܕ، ܕܝܗܘܐ ܚܕ ܐܢܫܐ ܓܘܪܐ ܒܫܢ̈ܐ ܘܬܚܪ ܗܘܐ ܠܬܫܥܝܬܐ ܘܚܝܐ ܠܗ ܐܢ ܙܒܢ̈ܐ، ܗܘܝܐ ܝܠܗ ܓܘ ܦܠܫ̈ܐ، ܩܪܒܐ، ܥܪܩܐ. ܘܐܝܡܢ ܕܐܬܝ ܗܘܐ ܒܒܢ، ܒܒܝ ܐܠܗܐ ܡܢܚ ܡܝܬܘܟܘܢ ܡܢܚ ܠܗ، ܠܐ ܫܒܩ ܗܘܐ ܦܠܛܚ ܗܘܐ ܝܢ ܚܙܚ ܗܘܐ TV، ܡܚܙܝܢܐ، ܐܝ ܐܬܚ ܗܘܐ ܡܬܒ ܗܘܐ ܠܢ ܟܣ ܡܡ ܦܘܠܘܣ، ܝܢ ܐܡܪ ܗܘܐ ܗܩܝ ܚܘܫ ܫܡܥܝ. ܗܝܓܗ ܐܢ ܗܩܝܬ̈ܐ ܦܝܫܐ ܝܢܐ ܠܒܠܝ، ܡܘܕܝ ܝܢܐ ܩܕ ܗܘܐ ܚܕ ܚܘܒܐ ܓܘ ܠܒܝ ܩܕ ܒܥܝܐ ܝܘܢ ܚܙܢ ܐܢ ܗܩܝܬ̈ܐ ܐܝܟܐ ܝܢܐ ܗܘܝܐ. ܩܐ ܛܘܦܣܐ ܒܬ ܝܗܒܢ ܠܘܟܘܢ ܚܕ ܡܢܕܝ، ܗܠܒܬ ܐܚܢܢ ܠܐ ܝܘܚ ܡܣܘܓܠܐ، سجل، record ܥܒܝܕܐ ܩܐ ܡܢܚܐ ܕܡܡ ܦܘܠܘܣ ܨܘܡܐ. ܐܝܢܐ ܐܝܬ ܠܝ ܚܕ ܛܘܦܣܐ ܟܪܝܐ، ܒܥܝܢ ܡܚܙܢ ܠܘܟܘܢ ܐܝܟ ܡܘܕܝ ܗܩܝܬ̈ܐ، ܡܘܕܝ ܬܘܢܝ̈ܐ، ܘܪܒܐ ܒܬ ܚܕܢ ܐܢ ܐܢܝ ܡܢܘܟܘܢ ܗܘܝ ܠܗܘܢ ܗܕܟܐ ܕܐܢܫ̈ܐ ܣܒ̈ܐ ܕܝܢܐ سجل، ܪܒܐ ܒܬ ܚܕܢ ܡܕܥܝܬܘܢ ܠܝ ܩܕ ܗܘܝ ܠܢ ܐܣܚܝܬ̈ܐ. ܩܐ ܛܘܦܣܐ ܐܗܐ ܝܠܗ ܡܡ ܝܘܣܦ ܚܡܘ ܕܒܙ، ܕܗܘܝܐ ܝܠܗ ܣܒܘܢܐ ܕܡܚܘܪܢ ܐܬܘܪܝܐ ܝܕܝܥܐ، ܬܪܝ ܡܚܘܪ̈ܢ ܐܬܘܪ̈ܝܐ ܝܕܝܥ̈ܐ، ܡܝܩܪܐ ܢܝܢܘܣ ܢܝܪܪܝ ܘܐܚܘܢܐ ܡܝܩܪܐ ܗܘܪܡܙ ܐܢܕܪܝܘܣ. ܒܬ ܡܫܡܥܢ ܠܘܟܘܢ ܝܥܢܝ ܛܘܦܣܐ ܐܝܟ ܡܘܕܝ ܝܢܐ ܡܘܥܒܕܐ ܩܕ ܫܡܥܚ ܠܕܐܢܝ، ܒܪܐ ܚܘܒܐ ܩܬܝ ܠܕܐܝܐ ܦܢܝܬܐ. ܐܬܪܐ ܕܒܙ ܚܒܝܫܐ ܗܘܐ ܓܘ ܚܕ ܓܠܝܐ ܟܡ ܥܝܩܐ، ܐܝܬ ܗܘܐ ܓܘܗ ܐܫܬܐ ܡܬܘܬ̈ܐ. ܡܬܐ ܚܬܝܬܐ، ܐܪܓܟ، ܫܒܒܘܬܐ، ܐܪܘܢܬܘܣ، ܒܝܬ ܣܝܠܡ، ܩܘܓܝܟ. ܘܙܘܡܢ̈ܐ ܕܝܢ ܝܗܘܐ ܪܫܐ ܕܬܪܗܐ ܘܩܦܪܢ ܘܣܬܘܢܬܐ ܘܩܢܝ ܣܪܟܐ ܘܩܢܝ ܣܪܟܐ. ܘܐܝܬ ܗܘܐ ܠܗܘ ܓܒܐ ܐܚܪܢܐ ܕܪܝܐ ܘܙܘܡܢ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܢ ܒܪܬܘܠ. ܘܐܗܐ ܝܗܘܐ ܕܘܟܢ. ܗܕܟܐ ܗܩܝܬ̈ܐ ܡܘܥܒܕܐ ܝܢܐ ܒܪܐ ܚܕ ܚܘܒܐ ܩܬܝ ܩܐ ܕܐܢܝ ܐܬܪ̈ܘܬܐ، ܒܥܝܢ ܝܕܥܢ ܣܒܝ ܐܝܟܐ ܝܗܘܐ ܒܪܝܐ، ܡܘܕܝ ܝܗܘܐ ܐܝܐ ܡܬܘ، ܕܐܟܝ ܝܗܘܐ، ܐܢܐ ܡܬܘܬ̈ܐ ܕܝܠܗ ܗܘ ܡܝܩܪܐ ܡܕܟܘܪܐ، ܐܝܟܐ ܝܢܐ، ܐܝܟܐ ܠܐ ܝܢܐ، ܐܕܝܘܡ ܝܘܡܐ ܫܡܗ ܡܘܕܝ ܝܠܗ، ܕܐܟܝ ܡܨܚ ܡܫܟܚܚ ܠܗܘܢ، ܫܘܦܪܗ ܕܐܟܝ ܗܘܐ. ܐܢܝ ܗܪ ܝܗܘܝ ܗܡܙܘܡܐ ܐܬܪܐ ܐܬܪܐ، ܐܢܐ ܗܕܝܐ ܒܠܟܐ ܕܚܕܟܡܐ ܓܪܘܣ ܠܝ ܫܘܪܝ ܦܪܡܘܝܐ ܐܬܪܐ ܟܣܠܗ ܡܘܝܐ. ܕܐܡܪܢ ܙܐ ܐܢ ܣܒ̈ܐ ܕܝܢ ܟܡܐ ܗܘܐ ܐܘܡܬܢܝ̈ܐ ܗܡܫܐ ܒܟܝܐ ܒܘܬ ܢܝܢܘܐ. ܐܝܢܐ ܢܝܢܘܐ ܩܬܗ ܗܘ ܐܬܪܐ ܝܗܘܐ، ܐܘܢ ܝܗܘܐ ܐܬܪܐ. ܚܪܬܐ ܐܝܬܢ ܡܪܬܘܬܐ، ܝܪܬܘܬܐ ܥܡܡܝܬܐ ܣܦܘܬܢܝܬܐ، oral heritage. ܝܥܢܝ التراث الشفهي، ܐܝܟ ܙܡܪ̈ܝܬܐ ܝܢܐ، ܕܝܘܢ ܝܠܗ، ܠܠܝܢܐ ܝܠܗ، ܪܘܐ ܝܠܗ، ܫܕܘܠܐ، ܪܒܐ ܐܝܬ ܗܘܐ ܠܝ ܚܘܒܐ ܩܐ ܕܐܢܐ ܡܢܕܝܢ̈ܐ ܘܪܒܐ ܡܣܘܓܠܐ ܝܘܢ ܠܕܐܢܐ ܡܢܕܝܢ̈ܐ. ܒܥܝܐ ܝܘܢ ܝܕܥܢ ܡܘܕܝ ܡܘܙܓܐ، بيئة، جو، ܡܘܕܝ ܝܠܗ ܩܕ ܐܢܐ ܐܢܫ̈ܐ ܡܠܚܡܝ ܗܕܟܐ ܙܡܪ̈ܝܬܐ. ܩܐ ܛܘܦܣܐ ܐܡܪܐ ܝܢܐ ܫܠܡܐ ܠܢܛܘܪ̈ܐ ܕܟܣܠܢܝ، ܟܡܐ ܕܪܚܩܐ ܩܘܪܒܐ ܡܒܝܢܝ ܬܡܐ ܝܠܗ ܡܘܛܢܢܝ. ܐܘܐ ܡܘܕܝ ܝܠܗ ܐܢ ܫܠܡܐ؟